ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ، ܐܚܘܢܘ̈ܬܐ ܡܘܚܒ̈ܐ ܘܦܪ̈ܓܢܢ ܘܚܙܝܢ̈ܢ ܥܠ ܦܐܬܐ Live from the East Facebook, YouTube channel، Twitters. ܦܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܥܪܘܒܬܐ ܕܫܒܘܥܐ ܕܐܪܒܥܐ، ܐܝ ܕܡܚܙܘܝܐ ܠܫܒܘܥܐ ܕܚܡܫܐ ܠܚܕ ܕܢܚܐ. ܗܠܒܬ، ܩܠܐ ܕܥܘܢܝܬܐ ܕܪ̈ܙܐ ܒܠܟܘ ܩܪܝܢܢ، ܘܐܗܐ ܩܠܐ ܐܝܬܠܗ ܬܠܬܐ ܩܠܢ̈ܐ. ܩܠܐ ܩܕܡܝܐ: ܐܒܪܟ ܡܪܝܐ ܒܟܠ ܙܒܢ، ܒܪܝܟ ܗܘ ܕܬܚܬܝ ܘܦܪܩܐ ܠܚܝܢܢ ܡܢ ܡܘܬܐ ܝܥܢܐ. ܩܠܐ ܬܪܝܢܐ: ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܪܝܟ ܗܘ ܕܬܚܬܝ ܘܦܪܩܐ ܠܚܝܢܢ ܡܢ ܡܘܬܐ ܝܥܢܐ. ܩܠܐ ܬܠܝܬܝܐ: ܒܪܝܟ ܗܘ ܕܫܡܐ ܕܝܝ ܩܪܐ ܠܥܠܡ، ܒܪܝܟ ܗܘ ܕܬܚܬܝ ܘܦܪܩܐ ܠܚܝܢܢ ܡܢ ܡܘܬܐ ܝܥܢܐ. ܚܪܬܐ ܒܚܙܝܐ ܝܘܚ ܓܘ ܕܐܝܐ ܥܪܘܒܬܐ ܕܘܟܪܢܐ ܕܡܠܦܢ̈ܐ ܝܘܢܝ̈ܐ، ܘܫܪܘܝܐ ܝܠܗ ܒܫܒܚ ܙܕܝܩ ܠܡܪܝܐ ܡܪܝ ܡܝܬܐ، ܘܚܪܬܐ ܥܘܢܝܬܐ ܕܩܢܟܐ ܩܠ ܒܝܕ ܫܠܡܐ، ܘܗܕܟܐ ܟܐ ܦܐܫ ܙܡܝܪܐ: ܐܝܬ ܦܨܚ ܘܙܡܪ ܫܒܚ ܕܨܒܚ ܕܗܝ ܥܕܬܐ ܩܘܕܫܐ ܒܚܢܐ ܕܢܨܚ ܒܝܟ. ܓܒܪܐ ܬܠܬܐ ܬܕܡܘܪܬܐ ܢܦܫܐ ܕܪܘܚ ܩܘܕܫܐ، ܡܠܕܐ ܕܪܫܐ ܢܟܦܐ ܕܝܕܘܪܘܣ ܬܝܕܘܪܘܣ، ܕܦܫܩ ܠܟܬܒܐ، ܘܦܠܐ ܙܪܝܙܐ ܢܣܛܘܪܘܣ، ܦܠܚܐ ܕܠܒܬܐ، ܫܠܡ ܪܗܛܐ ܒܚܫܐ ܕܡܫܝܚܐ. So ܐܗܐ ܝܗܘܐ ܩܠܐ ܕܥܘܢܝܬܐ ܕܩܢܟܐ. ܚܪܬܐ ܐܝܬܠܢ ܫܘܪܝܐ، ܗܪ ܒܩܠ ܕܘܟܪܢܢ̈ܐ ܒܙܝܚ. ܘܚܪܬܐ ܐܝܬܠܢ ܥܘܢܝܬܐ ܕܪ̈ܙܐ ܒܝܕ ܫܠܡܐ ܡܢܕܪܫ. ܛܘܒܝܗܘܢ ܐܝܢܝ ܕܕܠܐ ܡܘܡܢ ܘܒܘܪܟܐ، ܒܐܩܘܬܐ ܕܬܪܥܣܪ ܕܡܚܕܬܢܐ ܕܟܠ. ܪܕܢ ܐܒܗܝܢ ܪ̈ܘܚܢܝܐ ܕܕܘܟܪܢܗܘܢ ܠܒܘܪܟܬܐ ܕܝܕܘܪܘܣ، ܒܛܠ ܕܚܠܬܐ ܘܬܝܕܘܪܘܣ، ܦܫܩ ܠܟܬܒܐ، ܐܦ ܩܕܝܫܐ ܢܣܛܘܪܘܣ ܕܚܠܦ ܥܕܬܐ ܥܡ ܒܗܝܡܢܘܬܐ ܚܘܒܐ ܘܒܝܘܬܐ. ܗܠܒܬ ܐܢܝ ܡܠܦܢ̈ܐ ܝܘܢܝ̈ܐ ܝܢ ܡܠܦܢ̈ܐ ܡܥܪܒܝ̈ܐ، ܐܚܘܢܘ̈ܬܢ ܟܠܕܝ̈ܐ ܓܘ ܕܐܢܝ ܥܘܢܝܬ̈ܐ ܫܘܚܠܦܘ ܝܢܐ ܐܢܝ ܫܡܢ̈ܐ، ܡܘܬܒܐ ܝܢܐ ܕܘܟܪܢܐ ܕܒܣܝܠܝܘܣ ܘܓܪܝܓܘܪܝܘܣ ܘܝܘܐܢܣ، ܐܘܦ ܐܢܝ ܝܢܐ ܐܒܗ̈ܬܐ ܡܥܪܒܝ̈ܐ ܐܝܟ ܕܝܢܐ ܐܘܦ ܐܢܝ ܐܒܗ̈ܬܐ ܡܥܪܒܝ̈ܐ ܝܘܢܝ̈ܐ، ܐܘܦ ܐܢܝ ܝܢܐ ܐܒܗ̈ܬܐ ܡܥܪܒܝ̈ܐ ܝܘܢܝ̈ܐ. So ܕܘܟܪܢܐ ܕܟܠܗ ܕܐܢܝ ܩܕܝܫ̈ܐ ܗܘܐ ܠܒܘܪܟܬܐ ܘܨܠܘܬܐ ܢܛܪܝ ܠܘܟܘܢ. ܘܗܠ ܐܟܐ ܕܐܬܚ ܠܚܘܬܡܐ ܕܐܗܐ ܫܒܘܥܐ ܘܕܘܟܪܢܐ ܕܡܠܦܢ̈ܐ ܝܘܢܝ̈ܐ. ܡܪܢ ܒܪܟ ܠܘܟܘܢ ܘܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ. ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ، ܘܫܠܡܐ ܘܫܝܢܐ ܘܒܘܪܟܬܐ ܕܡܪܢ ܫܪܝܐ ܓܘ ܥܕܬܬܢ. ܐܡܝܢ.